ምን ተለቪዝዮን ኤርትርያ ቃዝረት ሰላመቼ ቀድመትኩም፣ ትረይም ወአትቀሩብ እንደ ገብአኩም ታብዑና ህሌኩም። ሓይሳም ወሓይሳት መተቅብለትና፣ እግል እለ ሰዓት እለ ዱልያሙ ለህሌና አክባር ቀበት ዐድ ወካርጅ እንደ ጸበጥኩም ማጽኩም ህሌኮ፣ ከዲብ አርእስ ለአክባር እግል ንትዓዴ። 181 ምዋጥኒን እብ ኮሮና ቫይረስ ክምሰል ሐመው ተአከደ። እት አቅሊም ምግብ አንበጣ ባዶብ ዲብ አዝረአት ለአጀረየ መደረት ትቀየመት። ዲብ እዳረት ደዋዬሕ ዐድ ነአምን መዳንን እግል ዳወዮት አሽቃል ገብእ ሀላ። ሕኩመት ፈረንሳ ገሽለት ኮሮና እግል ራቀቦት ሐዲስ ቃኑን አፍገረት። ዲብ ጅምሁርየት ምግባይ አፍሪቅያ እበ ለገብአ ህጁም ሕሱብ ለዐለ ሕርያን ኢትዐወታ። ዲብ ክሮኤሽያ ማለ 28 ዲሰምበር 6.4 ሬክተር ብቆት አርዐዳይ ጀሬት። ሐብሬ ምን ውዛረት ዓፍየት። እት አቃሊም ግብለት፣ ጋሽ በርካ ወምግብ ዲበ ሀለ መራክዝ ክልኩል ወሐማይም ለልትረአው ዲቡ ቅረፍ፣ ዮም 29 ዲሰምበር እበ ለገብአ ፍሑሳት ላቦራቶሪ፣ 181 መዋጥኒን እብ ኮሮና ቫይረስ ክምሰል ሐመው ተአከዳ። ለመዋጥኒን 117 ዲብ መራክዝ ክልኩል እቅሊም ግብለት በህለት ሰንዓፈ 43፣ ደቂ መሐረ 36፣ እንዳ ገርጊስ 19፣ ዐዲ ኾቴ 12፣ መንደፈራ አርበዕ፣ ሞልቂ ክልኤ፣ ዐዲ ቀይሕ ዎሮት፣ 52 ህዬ ዲብ መራክዝ ክልኩል እስብዳልያት እቅሊም ጋሽ በርካ በህለት ዲብ አቁርደት 50፣ ስነይ ክልኤ፣ ክምሰልሁመ 12 ምን ሕሙማም ለልትረአው ዲቡ ቅረፍ አቃሊም ምግብ እበ ለገብአ ፍሑሳት ክምሰልቱ ተአከደ። እሊ ክእነ እት ሀለ፣ ለቫይረስ እንደ ጸንሐ ዲቦም ዲብ እስብዳልያት አቃሊም ግብለት፣ ዐንሰበ ወቅብለት በሐር ቀየሕ መራዐየት ሕክምነት ገብእ እግሎም ለጸንሐው 20 መዋጥኒን እንደ ሐየው አስክ መሳክቦም ትሳርሐው። እሎም ህዬ 18 ምን እቅሊም ግብለት፣ ዎሮት ምን እቅሊም ዐንሰበ፣ ሐቴ ህዬኒ ምን እቅሊም ቅብለት በሐር ቀየሕ ቶም። እብ አሳስ እሊ፣ እብ ዓመት ዕልብ ሐማይም ኮሮና ቫይረስ አስክ እላ 1220 ባጽሕ ሀላ። 643 ምን እሎም እንደ ሐየው ሳርሐው፣ ዎሮት ሞታ፣ 576 ህዬኒ ልሳዕ ዲብ እስብዳልያት ሳክባም ለህለው ቶም። ውዛረት ዓፍየት፣ 29 ዲሰምበር ሰነት 2020። እት አቅሊም ምግብ አንበጣ ባዶብ ዲብ አዝረአት ለአጀርያ ለሀለ መደረት ትጌመመት አው ተቅይም ገብአ እግላ። ታምም ጽበጡ ምን ሙሳ መሐመድ አድም። እትለ ሰነት እለ ዲብ አቅሊም ምግብ ምዴርያት በሪክ፣ ጋለ ነፍሒ፣ ሰረጃቀ ወአክርያ ለትረአ አንበጣ ባዶብ፣ እበ ለገብአ መዳላይ ወለትርኤት ንዝምት መጋብሀት ዲብ አዝረአት መደረት እንዴ ኢለአጀረ ዲብ ሐንተ መራቀበት ክምሰል አታ፣ ዮም 29 ዲሰምበር ዲብ ቃዐት እዳረት አቅሊም ምግብ እተ ለገብአ ጌማም ትሸርሐ። ዲብለ ውቁላም መስኡሊን እዳረት አቅሊም፣ ውቅል ልጅነት መዳፍዐት ወዐማር ክምሰሌሁመ እዳርይን ወመስኡሊን አፍረዐት ውዛረት ሐርስ ዲብ ምዴርያት ለሐድረው ዲቡ እጅትማዕ፣ መስኡል ፈረዕ ዐማር ወብቅል አሰይድ አስራት ሀይሌ፣ ለሰልፋይ ወራር አንበጣ ዲብ ወርሕ ሰማን እበ ቅብለት በሐር ቀየሕ እንደ ወዳ አስክ ድርፎ ክምሰል ተዐዳ፣ ለካልኣይ ወራር ህዬ ዲብ ወርሕ 10 ምን ኢትዮጵያ እብ አቅሊም ግብለት እንደ ወዳ፣ ዲብ ሕምብርቲ ክምሰል ትረአ ሐቆለ ሸርሐ፣ ኩሎም ጅሃት ክምሰሌሁመ ሸዐብ ወአንፋር ቅዋት ድፋዕ ዱሉያም ሰበት ጸንሐው ዲብ መደት ሐጫር እት ሐንተ መራቀበት ክምሰል አተ ሐበረ። ዲብ አርድ እንደ ትከረ ለነፍር አንበጣ ኢሀለ ለቤለ አሰይድ አስራት፣ ክልኢቱ ለወራራት አንበጣ እግል ጋብሆት ዲብ ለትነስአ ምስዳራት፣ ዲብ 10 ሄክታር አርድ ሐርስ ስም ክምሰል ትረሽረሸ ዲቡ፣ ዲብለ ሽቅል ህዬ 52 መካይን፣ ዝያድ 20,000 ስካን፣ ዝያድ 400 ሰብ መቅደረት ሐርስ፣ ክምሰሌሁመ ዝያድ 2000 አንፋር ቅዋት ድፋዕ ክምሰል ሻረከው ዲቡ ወድሐ። ቀደም እለ ለገብአ ተእሂል ወመዳላይ ዲብለ መጋብሀት ዶር ውቁል ክምሰል ዐለ እግሉ ለሸርሐው መሽተርከት እብ ጀሀቶም፣ ዲብ ገሌ ድዋራት ለትረአ ሕዲና ለቀትሉ ስም ወሰብ መቅደረት ዲብለ መጽእ አውቃት እግል ኢልትደገም ትፋነው። ሓክም አቅሊም ምግብ አሰይድ ፍስሃዬ ሀይሌ እተ ለአስመዐየ ናይ መድብእ ከሊመት፣ አንበጣ ባዶብ ዲብ ወክድ መጋብሀት ኮሮና ቫይረስ ሰበት መጽአ፣ ዝያድ መጋብሀት ለጠልብ ምንመ ዐላ፣ እበ ለገብአ ጅህድ ሕበር ኩሎም ጀሃት ወሸዐብ መደረት እንዴ ኢለአጀረ ዲብ ሐንተ መራቀበት ሰበት አታ፣ ዐውተ ዐባይ ክምሰልተ እንዴ ሸርሐ፣ አዜመ አንበጣ ባዶብ ዲብ ግዋሬነ ላተን ድወል ልትረአ ሰበት ሀላ፣ ለፈርሀት ግልጽጽት ክምሰል ኢሀሌት እንዴ ሐበረ፣ ለዐለ ድዕፍ እንዴ ትሸነከ እግል ሔሰት ፍገሪት እግል ልትከደም አትፋቀደ። ዲብ እዳራት ደዋይሕ ዐዲ ነአምን መዳንን እግል ዳወዮት አሽቃል ገብእ ሀላ። ታምም ጽበጡ ምን መንሱር ዑስማን። ስካን እዳራት ደዋይሕ ዐዲ ነአምን ምዴርየት ሎጎ ዐንሰባ መቅደረቶም እንዴ ነዘመው እግል ልሽቀው ለአመመው ከዛን ምን ለብዔ እግል ዳፍዖት ወራታት ዳወዮት መዳንን ሰርግሎ ህለው። እግል እብ መዓወነት እዳረት ምዴርየት ሎጎ ዐንሰባ ልሸቀል ሀለ ሽቅል ሒን ከረም እንዴ ኢለአቴ እግል ልትመም፣ ሸዐብ እብ ድዋራቱ እንዴ ትነዘመ ዲብ ሳምን ክልኤ መረት እንዴ ልትፈረር መሻረከት ውቅል ወደ ክም ሀላ፣ ምዲር እዳረት ደዋይሕ ዐዲ ነአምን አሰይድ ፍረዝጊ ተላ እግል ኤሪና ሐበራ። ለሸቅል ታብዕ ለሀላ ነፈር ውዛረት ሐርስ አሰይድ ዳልሽ ተስፋይ እብ ጀሀቱ፣ ስካን ዲብ ዳወዮት መዳንን መቅደረት ውቅል ክም ቦም ወፍገሪቱ እት ለሐልፋ ሰኖታት እብ ፍዕል ክም ትረአ ሐቆለ ሸርሐ፣ ለሽቅል እግል ለጸንሐ እሽራዐት አስነዮት ወሐዲስ ሽቅየት ለከምከመ ክምሰል ትወደሐ። ሸዐብ እት ድዋራቱ መሻክሉ ሐል እግል ሊዴ ነስኡ ለሀለ ምስዳር ለሐመዳ ምዲር ምዴርየት ሎጎ ዐንሰባ አሰይድ አብርሃም ሐጎስ ህዬ፣ ወራታት ሕፍዘት ማይ ወትርበት እት ለሐልፋ ክልኤ ሰነት ፍገሪቱ እብ ፍዕል ክም ትረአ ሐቆለ ሐበራ፣ እግል ልሸቀ ስታት ፋግር እግሉ ለሀላ ከዛን ሕፍዝ ወስታት እንዴ ተማ፣ ለሽቅል እግል ለአስተብዴ ለድጌ መስኡልየት ክም ተሀየበታ ወደሐ። ለከዛን ክም ተማ፣ ማይ ከርስ እብ ረዘቆት መሻክል ማይ ሲቶ አዳም ወንዋይ ሐል እግል ልርከብ፣ ዲብ ዐማር ጀራዲንማ ፍገሪት ዐባይ እግል ለህለ እግሉ ልትሰኤ። እዳረት ደዋይሕ ዐዲ ነአምን ሐቴ ምን 13 እዳራት ደዋይሕ ምዴርየት ሎጎ ዐንሰባ እት ገብእ፣ ሐድ 900 ዓይለት ትነብር እታ። መክተብ ውዛረት ዐመል ወረዓየት እጅትማዕየት እት ሙዲርየት አቁርደት ምን ሰነት 2013 አስክ ሰነት 2010 ዝያድ 15 ሚልዮን ነቅፈ ግሩሽ እግል ዓኢላት ሸሆደ ክምሰል ደፍዐ ሐበረ። መስኡል ለመክተብ አሰይድ የማነ ክፍሉ እግል ኤሪና እተ ለሀበየ ሐብሬ፣ ለደፍዕየት እብ ገበይ ንዝምት ዲብ ሰነት አርበዕ መረት እግል ዓኢለት አው እግል መራዕየቶም ወወካይሎም ክምሰል ደፍዐት ሐበረ። እሊ ክእነ እት ሀላ፣ እት 15 እዳረት ደዋይሕ ምዴርየት አቁርደት ለሀለ ሕጉዛት ዓኢላት ሹሀዳእ ወምስኩናም ለትፈናተ ስዳይት እብ ሕኩመት ወጃልያት ክምሰል ገብአ ለሸርሐ ሰይድ የማነ፣ እተ ሐልፈት ሰነት 10 ሕጉዛም ዓኢላት ክል ምነን ከእብ ዐውል 10,000 ነቅፈ እብ ንዋይ ክምሰል አትሐደረ፣ ክምሰልሁመ እግል አንፋር መሕበር ብድሆ ላቶም ምዋጥኒን ስዳይት ክምሰል ገብአት እግሎም ሐበረ። ለስዳይት ገብአት እሎም ጀሃት እተ ለሀበው ረአይ፣ እብ ሕኩመት ወኢውሳም ምዋጥኒን ለትገብእ እግሎም ህሌት ስዳይት ሐምዴሆም ቀደመው። ኸበር እስትሽሃድ። ገዲም ሙናድል ኮሎኔል ዑስማን አሕመድ አንጎሎይ፣ ዲብ ውዛረት ድፋዕ መስኡል ፈረዕ አጽዋር፣ ገዲም ሙናድል ኮሎኔል ዑስማን አሕመድ ጃብር አንጎሎይ፣ ማለ 28 ዲሰምበር እብ አመተ ኢተአመረት እት 72 ሰነት ዕምሩ አስተሽሀደ። ዲብ ሰነት 1966 ዲብ ጀብሀት ተሕሪር ለትነዘመ፣ እት ሰነት 1970 ሄኒ ዲብ ተናዚም ቅዋድ ሸዕብ ለተሓበረ ገዲም ሙናድል ዑስማን አሕመድ ጃብር አንጎሎይ፣ እት ወክድ ግድለ እግል ሕርየት ዲብ ጄሽ አጋር፣ ጄሽ ሀንደሰት ወከዘኖት ስላሕ እብ ለትፈናተ ደረጃት ናይ መስኡልየት፣ ምን ሰነት 1989 አስክ አምዕል እስትሽሃዱ ሄኒ፣ ዲብ ውዛረት ድፋዕ መስኡል ፈረዕ ጽዋር እንደ ገብአ፣ እግል ሸዕቡ ወወጠኑ እብ በቃዐት ውቅል ወእብ መትሰባል ለከድመ ምሔርባይ ቱ። ገዲም ሙናድል ኮሎኔል ዑስማን አሕመድ አንጎሎይ በዐል ፈረዕ ወአብ ሰለስ ውላድ ቱ። ዓደት ቀብሩ ህዬ ዮም አተሉት 29 ዲሰምበር አልዐስር ዲብ መቅበረት ምሔርበት አስመረ ተመት። ውዛረት ድፋዕ እብ እስትሽሃድ ገዲም ሙናድል ኮሎኔል ዑስማን አሕመድ ጃብር አንጎሎይ ለአሰመዐየ መሪር ሐዘን ዲብ ሸርሕ፣ እግል ዐዱ መሻቂቱ ወምስሉ ለናደለው ኤማን ለሀበኩም ትብል። ሐይሳም መተቅብለትና ሐቆላ መትዓደይት ዲብ አክባር ካርጅ እግል ንትዓዴ ቱ። ሕኩመት ፈረንሳ ገሽለት ኮሮና ቫይረስ እግል ራቀቦት እግል ሳልስ መረት ቀራር ምን አብያት ኢፍግረት እግል ተሓልፍ ክምሰል ትቀድር ጌማም ህላ። ለሕኩመት እሊ ለሐበረት ዐደድ ዐደዮ ናይለ ሕማም እብ ለትወቀለ ወስክ ክምሰል ህለ ሐቆ ለሐበረት ቱ። ረኢስ ኢማኑኤል ማክሮን እብ ሰበብ ለቀድየት ምስል ሰብ ሰልጠት ዓፍየት ናይለ ደውለት ለሀድግ እቱ ክምሰል ሀላ፣ ምን ለደውለት ለትረከበ ሐብሬ ለአክድ። ሕኩመት ፈረንሳ ገሽለት ኮሮና ቫይረስ እግል ራቀቦት ወክርዓት ቀደም እለ ክልኤ መረት ምስዳር ናይ ጸኔሕ ዲብ አብያት ክምሰል ነስአት፣ ምናተ ዐደድ ሕማም ወሞት ነቃስ ክምሰል ያረ ተቃሪር ሸርሖ። ዲብ ፈረንሳ እትሊ ወክድ እሊ ዲብ አምዕል እብ ተቅይም ዝያድ 5000 ነፈር እብ ቫይረስ ለሐመው ክምሰል ህለው ሰብ ሰልጠት ዓፍየት ናይላ ደውለት ሸርሖ። ዲብ ፈረንሳ ዕልብ ለሕማም እብ ዓመት ዝያድ 5 ሚልዮን፣ ዕልብ ለሞት ህዬ ዝያድ 63000 ባጽሕ ህላ። ዲብ ጅምሁርየት ምግባይ አፍሪቅያ፣ እት ዮም 27 ዲሰምበር እበ ለገብአ ሕርያን ረአሰት ወመጅልስ ስሉሓም እብላ ወደዉ ህጁም፣ ዲብ 14 ምእታይት ናይለ ሕርያን ንቃጥ ለሕርያን ክምሰል ኢገብአ፣ መፈወድየት ሕርያን ናይለ ደውለት ማሌ 28 ዲሰምበር ሐበረት። ሙሰልሒን መትቃወመት ህጁም እንደ ወደው፣ ዲበ ሕርያን እግል ሻርኮ ለትበገሰው፣ ዲብለ ሕርያን ለገብእ ዲቡ አካናት እግል ኢሊጊሶ ክምሰል ከርዐዎም፣ እግል አንፋር መፈወድየት ሕርያንመ፣ ዲበ ናይ ሕርያን አካናት እግል ኢልእተው ክምሰል ከርዐዎም ለአትአመረ ሸርሕ ናይለ መፈወድየት፣ እብ ሰበብ እሊ፣ ምን 5480 ናይ ሕርያን ንቃጥ ዲብ 800 ሕርያን ክምሰል ኢገብአ ሐበረት። ሰውረት እሱሳም ለህለው አርበዕ ዐባይ ቅዋት መትቃወመት ናይለ ደውለት እግል ሕርያን ክምሰል ኢትከበተው ወምስዳር ክምሰል ነስኦ ሻርሓም ክምሰል ዐለው ልትአመር። ዲብለ ደውለት ፍሩራም ለህለው 12000 ጄሽ ዕቅበት ሰላም ናይለ ሙነዘመት መጅልስ ቅራን ምስል እግለ ሕኩመት እግል ልስደው ዲብለ ደውለት ለአተው ጄሽ ሩስያ ወሩዋንዳ እብ መትዓዋን እግል ሐረከት ቅዋት መትቃወመት እግል ክርዓት ዲብለ በዝሐ አካናት ሕርያን ዶሮም ዐቢ ምንመ ዐላ፣ እት ሐን መራቀበት ሙሰልሒን ጀሃት ለሀላ ድዋራት ላኪን ሕርያን እግል ልግባእ ክምሰል ኢቀድረ ትሸርሐ። ፍራንስዋ ቦዚዜ ዲብ እሊ ሕርያን ረአሰት እሊ እግል ኢልሻርክ እብ ውቅል መሕከመት ናይለ ደውለት ክምሰል ትመነዐ ልትአመር። ዲብ ክሮኤሽያ ማሌ 28 ዲሰምበር 6.4 ሬክተር ብቆት አርዐዳይ ምድር ትረአ። እብ ሰበብለ ዲብ ምግባይ እንክር ናይለ ደውለት ለጀራ ጠቢዐታይ ብቆት፣ ዲብ አርወሐት አዳም ለጀራ ከሳር ምንመ ኢሀላ፣ ደማር ዐፍሽ ክምሰል አትለ ላኪን ሰብ ሰልጠት ናይለ ደውለት ሕቡራም ህለው። ሐቆ ለትረአ ናይ ሰልፍ ብቆት ለተለ 4.4 ሬክተር አርዐዳይ ምድር፣ እግል ከሳር ዐፍሽ ክምሰል አዜደዩ ለሰብ ሰልጠት ዲብ ሸርሖ፣ እት ወርሕ ማርስ ናይ ሰነት 2020፣ ዲብ ምግባይ እንክር ክሮኤሽያ እበ ለጀረ 5.3 ሬክተር አርዐዳይ አርድ ከሳር አዳም ወዐፍሽት ክምሰል ጀረ ተቃሪር ለአፍህሞ። ከሐይሳም ወሐይሳት መተቅብለትና እግል ለሰዓት ለዳለ አክባር እትለ ተማ።